नमस्कार मु राजलक्ष्मी मु गुंडीचा ओडिसा रो प्राचीन परंपरा रो ए ओडिया पाला हमरे दर्पण कार्यक्रम रे कोन अजा पाला देखिया पई जीवन की पाला देखिया को आज कोड़ पाला होउछ की ए पाला परा चली छी हळदी वसंत ग्राम रे सतरे हां अच्छा मां अच्छा से जो को गायक गायिका गाउछ की गायिका आछन्दी पुरी बर्दंड रो मयूरी प्रतिभा राजलक्ष्मी दळाई हां मयूरी प्रतिभा फुल राजलक्ष्मी दळाई तमे थरे खाली चलो देखिबो केमिते होउची आलो मा अच्छा से कोन सब विषय वस्तु आज करिवो विषय वस्तु आज से रखुचंदी जणे हसिले जणे कांदुची हां जणे हसिले जणे कांदुची हां ताले भलो हबो त आसुना थरे खाली जिबा देखिबा हव दे चलो आसो आसो कोइले सेई दिन ये तपस्या कर समस्त ऋषि मान प्रभु प्रभु कथा देवन आसो जुग द्वापर जुग पर द्वापर ना भगवान कृष्ण तम हेतु गोपी से समय तुम मन इच्छा पूर्ण करी ठीक ना नहीं भगवान कृष्ण ना गले दुर्योधन कह भूल कर मन इच्छा पूर्ण कृष्ण कह दुर्योधन तुम आउ गए पाप मोर किसी पाप नहीं लोह चुंबक भीतर जमी संपर्क जड़ित रही गोपी आम भर से संपर्क रही चोरी गली कौन भूल से बात गले अनेक कथ आज कह समय ना कहबी हाँ कह गोटे तुम पाप कर दुर्योधन कहले कृष्ण समीक्षा चली चुक्ति तर्क ज्येष्ठ भ्राता युधिष्ठिर सिंहासन देलनी कहीं बसिल दुर्योधन कहले बड़ भाई युधिष्ठिर धर्म पुत्र भीम पवन पुत्र अर्जुन है इंद्र पुत्र नकुल है अश्विनी कुमार पुत्र सहदेव एक मत पंडुक पुत्र अरे चाम देहटा उषुम कह बड़ भाई युधिष्ठिर को सिंहासन दे कथा जे सीए धर्म पुत्र केमी देवी सान तो सहदेव सीए बस बड़ था सी बस सिंहासन बस मोर कौन रहा भूल जदि मोर एटा भूल तम बड़ भाई की तम सिंहासन दे ना क्या ना बलराम निज मत न देखी कौ के मथुपुरा जन्म गोपरे बढ़िली भाग्य मोर समीक्षा चलती
ମୋ ଶ୍ୱଶୁରର ସମ୍ପତ୍ତି ରାଜଗାଦୀ ବସିବି ନା ଆଉ ତୁମ ଭାଇର କାଇଁ ଭାଗ ରହିବ କୃଷ୍ଣ ବୁଝାଇ ଦେବି ମାନେ ମନକୁ ପାଉଛି ନା ନାଇଁ ଯୁକ୍ତି ହଉଛି କହିଲେ ତେଣୁ କରି ମୋ ବଡ ଭାଇ ଶ୍ୱଶୁର ସମ୍ପତ୍ତି ବସିପାରିନି ମୁଁ ବସିଲି ଦୁର୍ଯ୍ୟ ଧନ ତମର ଆଉ ଗୋଟେ ପାପ ନା କଣ କଣ ଆଉ ଗୋଟେ ପାପ ନା ତମେ କଣ କରିଛ ଜାଣିପାରୁ ନା କବି ଶ୍ରୀ ବଲ ମା ତୁଳ କୁଳ ନାସ୍ତି ତୁ କାରାଗୃହ ବିବେଚନ ଗାନ୍ଧାର ସେନ ବିହର କହିଲେ ତମର ମାମୁଁ ହେଲେ ଗାନ୍ଧାର ସେନ କାରାଗୃହ ବନ୍ଧିଶାଳ ଭିତରେ ରଖି କଲବଲ କରି ତାଙ୍କୁ ମାରିଛ ଖାଇବା ପିଇବା ନ ଦେଇ ଏଇ ସକାଶେ ତମ ପାପ ହଉଛି ଦୁର୍ଯ୍ୟୋଧନ କହିଲେ ମୁଁ ମାମୁଁ ବର୍ଷ ମାରିବାର କ୍ଷତି ନାହିଁ ଆତ୍ମା ରିପୁ ଧନ ରିପୁ ଧନ ରିପୁ ଯମାନେ ନେ ବଚ ଏ ତା ନି ସ୍ୱୟଂବଧ କୁଳମଳି ନା ବଂଶ ଯିଏ ଆପଣଙ୍କ ବଂଶର ବା ଯିଏ କଳଙ୍କର ଟିକା ଦାଗ ଦବ ତାକୁ ମାରିଲେ ଦୋଷ ହବ ନାହିଁ କହିଲେ ଠିକ ଅଛି ଦୁର୍ଯ୍ୟୋଧନ କୃଷ୍ଣ କହିଲେ ତମେ ମଧ୍ୟ ମାମୁଁ ବଂଶକୁ ନିପାତ କରିଛ ବାପା ସର୍ଟରେ କହିଦେଇ ଯାଉଛି ନା କିଏ ସେ ମାମୁଁ ନା ଆପଣ ମାତୁଳ ଅଟେ କହିଲେ ତମ ମାମୁଁ ହେଲେ କଂସ କଂସ ମାମୁଁ ତମେ ମାରିଛ କୃଷ୍ଣ କହିଲେ ମାମୁଁ କଂସ ମାରିବାରେ ମୋ ଦୋଷ ନାହିଁ ଯେଉଁଦିନ ଦେବକୀକୁ ଛାଡ଼ିବା ପାଇଁ ଯାଉଥିଲେ ମୋ ମାମୁଁ କଂସ ନିଜ ଆକାଶ ମାର୍ଗରୁ ଶୂନ୍ୟବାଣୀ ହେଲା ଏ କଂସ ଦେବକୀଙ୍କର ଅଷ୍ଟମ ଗର୍ଭର ସନ୍ତାନକୁ ବିନାଶ କରିବେ ଆଉ ଠିକ ସେଇଆ ହେଲା ମୁଁ କାଇଁ ମାରିବି ମୁଁ ଯେମିତି ଜନ୍ମ ହୋଇଛି ମତେ ସେ ଭୟ କରି କରି ଭୟ କରି କରି ଆତ୍ମା ଏବେ ମଞ୍ଚାରି ପଡ଼ି ମୃତ୍ୟୁବରଣ କରିଲି ମୋର ମାରିବାରେ ଭୁଲ ନାହିଁ ବାପା ଏଇଠି କେବଳ ଟିକେ ପାଲାଟା ହବ ପ୍ରଥମରୁ କହିଛି ଯିଏ ସବୁଦିନ କାନ୍ଦୁଥିଲେ ସେ ଆଜି ହସୁଛନ୍ତି ଦୁର୍ଯ୍ୟୋଧନ ଏଇଠି ଆଜି ଶେଷ ହସ ଟିକେ ହସିଦେଲେ କହିଲେ ପ୍ରଭୁ ମୁଁ ଆଜି ଆପଣଙ୍କୁ ହାରିଗଲେ ଆପଣଙ୍କୁ ଏଇଠି ପ୍ରଣିପାତ କରୁଛି କୃଷ୍ଣକୁ ପଚାରିଲେ ପ୍ରଭୁ ଏ ଯେ ମହାଭାରତ ଯୁଦ୍ଧ ହେଲା 17 ଦିନ ଓଡ଼ିଏ ଏ ଯୁଦ୍ଧରେ କିଏ ସେ ହାରିଛି କିଏ ସେ ଜିତିଛି କେବଳ ମତେ ଟିକେ ପ୍ରମାଣ କୃଷ୍ଣ କହିଲେ ମୁଁ କହିବିନି ରାତ୍ରର ତୃତୀୟ ପ୍ରହର ମଧ୍ୟରେ ଜଣେ ନାରୀ ତମରି ନିକଟରେ ପ୍ରବେଶ କରିବେ ସେ କହିବେ ଏ ମହାଭାରତ ଯୁଦ୍ଧରେ ହାରିଛି କିଏ ସେ ଜିତିଛି କିଏ କୃଷ୍ଣ ଏଇ କଥା କହି ଅନ୍ତର୍ଧାନ ହୋଇଗଲେ ଦୁର୍ଯ୍ୟୋଧନ ଆଜି ବ୍ୟାସ ସରୋବର କୂଳରେ ମା ଆଜି ଜାନୁ ଭଗ୍ନ ଦୁଃଖ ଭୋଗୁଛନ୍ତି ହଠାତ୍ ଏଇ ସମର ଘଟଣା ଅପେକ୍ଷା କରୁଛନ୍ତି କିଏ ସେ ନାରୀ ମତେ ନାୟକ ରାତ୍ରର ତୃତୀୟ ପ୍ରହର କେଶକୁ ମୁକୁଳା କରିଦେଇଛନ୍ତି ହସ୍ତରେ ଅଗ୍ନିହାଣ୍ଡ ଦୀପଟିକୁ ଆଜି ଧରିଛନ୍ତି କାହିଁ ଗଲା ମୋ କୁମର ବୋଲି ଆଜି ଚିତ୍କାର କରି ଉଠନ୍ତି ଏ ମା ଏ ସଂସାରର ବିଧିର ବିଧାନ ଅଛି ନା ଯେଉଁ ମା କଳୁ ଯଦି ସନ୍ତାନ ଯଦି ମା କୁଆଡେ ଚାଲିଯାଏ ମାଟା ଅପେକ୍ଷା କରିବ ଦ୍ୱିପହର ପର୍ଯ୍ୟନ୍ତ ଅପେକ୍ଷା କରିବ ତାର ସନ୍ଧ୍ୟାକାଳୀନ ପର୍ଯ୍ୟନ୍ତ ରାତ୍ର ସୀମାନ୍ତ ମଧ୍ୟ ଅତିକ୍ରାନ୍ତ କରି ବସିବ ହେଲେ ମୋ ପୁତ୍ର କାଳେ ଆସିବ କି ଯୁଦ୍ଧ କ୍ଷେତ୍ରକୁ ଯାଇଛି ନା ମୋ ପୁଅଟି ଆଜି ଯାଇଛି ଯୁଦ୍ଧ କ୍ଷେତ୍ରକୁ ମୋ ପୁଅ କାଳେ ଫେରି ଆସିବ ବାପା ଅପେକ୍ଷା କରିବା ମାତ୍ର ଆଜି କିନ୍ତୁ ସମୟ ଆସି ପହଞ୍ଚି ଯାଇଛି ରାତ୍ରର ତୃତୀୟ ପ୍ରହର କେଶକୁ ମୁକୁଳା କରି ହସ୍ତର ଅଗ୍ନିହାଣ୍ଡ ଦୀପଟିକୁ ଧରି ଆଜି ମା ଘୁରି ବୁଲୁଛନ୍ତି ଯୁଦ୍ଧ କ୍ଷେତ୍ର ପଡ଼ିଆ ଭିତରେ ଇଏ ନୟନରୁ କେବଳ ଆଜି ଅବାରିତ ଅଶ୍ରୁଧାର ଇଏ ବନ ପଡ଼ିଗଲେ ସମସ୍ତେ ଜାଣନ୍ତି ଇଏ ନିଜର ହୃଦୟ ନିଜର ମନ ପଡ଼ିଗଲା ବା ଜାଣିପାରିବ କିଏ ସେ ମନେ ପଡ଼ିଯାଏ ସେଇ ଦିନ ସେ ଚିର ଚିରତନ୍ୟର କଥା ସେଇ ଦିନ ସେ ଅଭୁଲା ସ୍ମୃତିର କାହାଣୀ କଥା କେବଳ ମୋର ଜାଗ୍ରତ ହୁଏ ମନ ଭିତରେ କିଏ ସେ ବୁଝିପାରିବ ଏ ମନର ବେଦନା କଣ ହୁଏ ତ ମୁଁ ଆଜି ଦେଖୁଛି କେବଳ ଏ ନୟନ ଦୁଇଟିରେ ଅଦୂରରେ ସରସ୍ୱତୀ ପିତାମହ ଭୀଷ୍ମ
ডাকি দেলে নারী জনক মার মার কেসে মু হইছি বেলা বাড়ি কাই কি কান্দুছ মো পু বেলা সেল যাইতিলা জুতুকু এপর তো পেরিনি কেতে সব দেখিলানি কিন্তু মো পু বেলা সেল তমা পু আউ নাদি মু পু নাহি মু কুয়ারে যাই সত্য করিলে মু কই মু ত্রিবারে সত্য করি কহুছি কহতু মো পু কাই তমা পু কো সে ভগবান কৃষ্ণ মারিছন্দি মু যদি তে কৃষ্ণ কো পাইলতি गंगा नदी कूले कूले शिव निकट को गंगा माता भाव हो डाक बेलावाड़ी अरे कुआडे जाउछ तुम मु जाउची देवद महादेव पाउकू अरे मा काहे की मरो आइले से कृष्ण को मारी भी मो पुओ को से मारी छी अरे तांको निकट जीवा के आवश्यक नै मु तमु बर देवी सत्य करिले हे मामा बर सत्य करि कहउची अपन बर जर तुम से कृष्ण को मारी भी मु तमु बर प्रदान करिले तमे जे तो सत्य करिछो तमे कृष्ण को मारी बारे समर्थ हबो जदि तमे से कृष्ण को न मारी परिबो तेबे मु तमे वंश र चरमूल रखबि नै आपन माने पंडित एडी ने विचार करिवे गंगा माता बर देइछन कहले जदि कृष्ण को तमे न मारी पारिबो त मो वंशर मु चेरमूल रखिबि एठी बला बाड़ी बर लाभ करछनि ना बर काते पइरिबो त धाइला से बाड़ी बेलावाड़ी जाई छंदे केमि कृष्ण को प्रतिशोध ने एई समय रे बेलावाड़ी जाई पहुंच जंदे दुर्योधन को निकट रे कहले मा तुमे कोन एठी ना मु कांदु छे मो पुत्र बेलासन के से मारी छे मु तार आज प्रतिशोध नेबी दुर्योधन करे घर तमे प्रतिशोध नबनी ना मोर अनुसद भाई कुमार छंदे कृष्ण कृष्ण को साहज रे केवल पांडव माने मारी छंदे अरे तमे सत्य करिले मु कहि अरे बंधु मु सत्य करबी सदा बेले तम पाखा पाख अछि हो मु सत्य अशस्ता माजी मा सत्य सद त्रिबार सत्य करछन एई तमरो विश्वमा सरिबो तु कोन दरकार आ 10 5 मिनट भीतर दरकार कोन कहतु अशस्ता मा सत्य सद त्रिबार सत्य करिले दुर्योधन को कथा को सुनि जेतु दुर्योधन को से मैत्र दुर्योधन कहिले मैत्र तमे त जेतु सत्य करिछो ना कोन दरकार मोर शेष इच्छा केवल तमे ही पूर्ण करबो कोन दरकार कहतु एही मुहूर्त को मधरे दुर्योधन को सम्मुख रे जदि पंच पांडव पांच जन कर जदि कटा मुंड नै आसी म सम्मुख रे देखाइबो तेबे जाय दुर्योधन प्राण त्याग करि देबो किछि चिंता करनी मु एही मुहूर्त जाय पंच पांडव को अशस्ता मा चली गेले दुर्योधन को सत्य रक्षा करी पांडव शिविर मध्य को किटि किटि अंधकार मय निर्जन रात्र घन अंधकार प्रधान रूप का धारण कर हस्तर धरी आज कहीं शिका सर चली गल पांडव शिविर मध्य को बापा आप विचार करेंगे से पांडव शिविर मध्य पंचु पांडव न थी पंचु पांडव परिप्रते पांच पुत्र शयन करते से चिन्ह न पार जानी न पारि पंचु पांडव परिप्रते पांच जन पुत्र मान मुंड गुड़ी काटिदेले काटिदेले शिर छेदन करेजस्थाना दौड़ी दौड़ी आजस्थाना मैत्र आद पार्टी कर जानी निश्चित भाव में मैत्र मोर मन रत्पन्ना आज केवल पूर्ण करेंगे पुलिस गाड़ी टा मो पचे पचे गोड़ी आस गाँ बाला ठेगा हे मैत्र तमरो मन भाषा मु पूर्ण करिछि मैत्र परिवार जाने मु जानी छी म मैत्र आत्म हम जति कि भाबि छी म मैत्र प्रति हे मैत्र हां देखो
ମୁଁ ଯେତେବେଳେ ସତ୍ୟ କରି ଯାଇଛି ସେ ପନ୍ଥୁ ପାଣ୍ଡବଙ୍କର କଥା ମୁଣ୍ଡ ଆଣି ତମ ପାଦ ତଳେ କରାଇ ଦଉଛି। अरे ये वास्तव ना वास्तव, ये संभव ना संभव, ये दृश्य ना दृश्य, ना प्रतिमा साहू ओ मा पछाड़ो प्रतिमा तू।
ଦୁର୍ଯ୍ୟୋଧନ ବାପା ଏଠି କାନ୍ଦୁଛନ୍ତି ପଞ୍ଚୁ ପାଣ୍ଡବଙ୍କ ପରିବର୍ତ୍ତେ ପାଞ୍ଚ ଜଣ ପୁତ୍ର ମାନଙ୍କର ମସ୍ତକକୁ ଦେଖି ବିଷୟଟା ମୋର ଏଇଠି ରହିଲା। ଭଉଣୀ ଆସିଲେ ବାପା ଏଇଠୁ ବିଷୟବସ୍ତୁକୁ ନେଇକି ଯିବେ। ଦୁର୍ଯ୍ୟୋଧନ ଆଜି କାନ୍ଦୁଛନ୍ତି ପଞ୍ଚୁ ପାଣ୍ଡବଙ୍କ ପରିବର୍ତ୍ତେ ବାପା ପାଞ୍ଚ ନିଜ ପୁତ୍ର ଯିଏକି ପାଣ୍ଡବ ମାନେ ଅରୁଷ ଜନ୍ମ ହୋଇଛନ୍ତି ନା ପଞ୍ଚୁପାଣ୍ଡବ ପରିବର୍ତ୍ତେ ପାଞ୍ଚ ପୁତ୍ର ମାନଙ୍କର ମସ୍ତକ ବା ମୁଣ୍ଡ ଗୁଡି ବାପା ଦେଖିଛନ୍ତି। ନୟ ନରୁଆ ଜବାହିତ ଅଶ୍ରୁଧାର ଏ ବନ ପଡ଼ିଗଲେ ସମସ୍ତେ ଜାଣନ୍ତି ନିଜ ହୃଦୟ ନିଜ ମନ ପଡ଼ିଗଲା ବା ଜାଣିବ କିଏ କାନ୍ଦୁଛନ୍ତି ଆଜି ଦୁର୍ଯ୍ୟୋଧନ। ଭଉଣୀ ଆସିଲେ ବିଷୟଟା ଠିକ ଏଇଠୁ ନେଇକି ଯିବ ଆଉ ଖୋଜିବନି ସାରିକି ଯାଇଛି ଏଇଠୁ ନେଇକି ଯିବ। ଆଉ ଭଉଣୀ ପଞ୍ଚୁ ପାଣ୍ଡବ ପାଞ୍ଚ ତାଙ୍କ ପୁତ୍ର ହେଲେ ପାଞ୍ଚ ସେଟା ଉଲ୍ଟା ଦେବ ସେଟା ଉଲ୍ଟା ଦେଟା ପଞ୍ଚୁ ପାଣ୍ଡବଙ୍କ ପରିବର୍ତ୍ତେ ଯେଉଁ ପାଞ୍ଚ ପୁତ୍ର ଯୋଉ ଜନ୍ମ ହେଇଛନ୍ତି ସେ ପାଞ୍ଚ ଜଣ ପୁତ୍ରଙ୍କ ନାଁଟା କହିବ ଆସିଲେ ଆଉ କଣ କହିଲ ପରି ଡାବୁ ଆଉ କୋଉ ସମୟରେ ପଞ୍ଚୁପାଣ୍ଡବ ପାଞ୍ଚ ଜଣ କାହାକୁ କାହାକୁ ବିବାହ କରିଥିଲେ ଏଇ କଥା ଆସିଲେ କହିବ। ଆଉ ଭଉଣୀ ଭଗବାନ କୃଷ୍ଣଙ୍କର ତ ବାପା ସହସ୍ର ନାମ ଅଛି ମୁଁ ତ ଦୁର୍ଯ୍ୟୋଧନ ଶହେ ନାମ ଆପଣମାନଙ୍କ ନିକଟରେ ଉପସ୍ଥାପନ କରିଛି। ଭଉଣୀ ଆସିଲେ ତମେ କହିବ କୃଷ୍ଣଙ୍କର ଟିକେ ଶହେ ଆଠ ନା ମୁଁ କହୁନାହିଁ ଖାଲି ଶହେ ଆଠ ନା କଣ ଅଛି କି ସହସ୍ର ନାମ ଅଛି ଲକ୍ଷ ଲକ୍ଷ କୋଟି କୋଟି ନାମ ତମେ ଶହେ ଆଠ ନାମ ଆସିଲେ କହିବ ହଁ ଏଇଠି ରହିଲା କଥା। ଆଉ ଦୁର୍ଯ୍ୟୋଧନ ଯୋଉ ପଞ୍ଚୁପାଣ୍ଡବଙ୍କର ପାଞ୍ଚଟି ପୁତ୍ରଙ୍କୁ ଦେଖିଛନ୍ତି ସେ ପଞ୍ଚୁପାଣ୍ଡବ ପାଞ୍ଚଟି ପୁତ୍ର ନାଁ କଣ ଏଇଠୁ ବିଷୟବସ୍ତୁଟା ନେଇକି ଯିବ ପଚାରିକା ଫେଣେଇବନି ହଁ ଯେମିତି ଜାଣିଛ ସେମିତି ଆସିଲେ ଆଗକୁ ଆଗକୁ ଧାଡି ନେଇକି ଯିବ ମୁଁ ସର୍ଟ ସର୍ଟରେ ବାପା ଛୁଙ୍କ ଦେଇ ଦେଇ ଯାଇଛି ଆଉ ସେ କଥା ଫେଣେଇଲେ ବି ବଢିଆ ଫୁଲିବନି ସେ ଫୁଲା ଫୁଲି ସରିଯାଇଛି ଆଉ ଅଛି ହଁ ହଉ ଭଉଣୀ ଦେଖିବା କାଲି କଣ ହଉଛି ଯଦି ମୋ ସୁଇଚ ତମେ ହାତ ମାରିବ ତାହେଲେ ମୋ ବାଣୀ ଦେଖିଲ ଆଉ କଣ ଆରେ ଆମେ ଟିକେ ଏମିତି ଭଉଣୀ ଭଉଣୀ ଭିତରେ କୁଆ ବୋଲା ହଉଛୁ କାହିଁକି କହିଲ ଅନୁଷ୍ଠାନ ଟଙ୍କା ଦେବେ କହିବେ ମାନେ କୁଆ ବୋଲା କିଛି ହେଲେ ନାହିଁ ପାଲାଟା କାଇଁ ବାଦ କଲା ଭଳିଆ ଲାଗିଲା ଆମେ ଷ୍ଟେଜରୁ ଓହ୍ଲେଇଲେ କଥାବାର୍ତ୍ତା ଆମର ବାପା କଳାକାର ସଂଘ ମଧ୍ୟ ଅଛି ଏଠି ଟିକେ ଭିଡାଭିଡି ନହେଲେ ଭଲ ଲାଗିବନି। ତମେ କେତେ ବିଦ୍ୟା ଅଧ୍ୟୟନ କରିଛ ମୁଁ କେତେ ବିଦ୍ୟା ଅଧ୍ୟୟନ କରିଛି କାଲି ଆସିଲେ ତମ ମୋ ଭିତରେ ଟିକେ ଦେଖା ଦେଖି ଦେଖିବା କଣ ହଉ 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 ଭଉଣୀ ଇଆଡୁ ସିଆଡୁ ଆଦୌ ପଦ ଗାଇବନି ଇଆଡୁ ସିଆଡୁ କଥା କହିବନି କେବଳ ବିଦ୍ୟା ବିବାଦ ଉପରେ ଯିବ ବିଦ୍ୟା ଉପରେ କହିବ ତମେ କଣ ଜାଣିଛ ବିଦ୍ୟା ଉପରେ କହିବ ମୁଁ କଣ ଜାଣିଛି ବିଦ୍ୟା ଉପରେ କହିବ ବାପା ମାନେ ତମର କଳାକାର ଭାଇମାନେ ସବୁ ବସିଛନ୍ତି ଭଉଣୀ ଏଇଠୁ ବିଷୟଟାକୁ ନେବେ ଦୁର୍ଯ୍ୟୋଧନ ପଞ୍ଚୁପାଣ୍ଡବ ପୁତ୍ରଙ୍କୁ ଦେଖିଛନ୍ତି ସେ ପାଞ୍ଚ ଜଣଙ୍କ ନାଁ କଣ ଆଉ କୋଉ ସମୟ କାହାକୁ ବାହା ହେଇଛନ୍ତି ଶହେ ଆଠ କୃଷ୍ଣ ନାମ କହିବେ ଆଉ ଏଇଠୁ ବିଷୟଟା ଆଗକୁ ନେବେ ପଛକୁ ଜମା ଯିବେନି। ଆରେ ଭାଇ ଆମନ ଆରେ ଭାଇ
ଆଜି ଅଧିବାସ ପାଲା, ଅଗ୍ରେ ପୂଜା ଗଣନାଥ ନାରାୟଣ ନମସ୍ତୁତି। ଭଉଣୀ ଆସିଲେ ଆଉ ସବୁ କହିବେ, ମୁଁ ସେ ବାପଠୁ କାଲି ଯିବି ନାହିଁ। ସମୟ ବାପ ଅଧିକାଂଶ ହେଇଯାଇଛି, ଆଉ ସେ ବାପଠୁ କହିଲା କିଛି ଲାଭ ନାହିଁ। ହଁ, ଓ ରାଜଲକ୍ଷ୍ମୀ ଦଳାଇ ଯେ ନେଉଛି ବିଦାୟ ହୋ, ଆପଣ କ'ଣ କରିବେ ପ୍ରଭୁ ଲୟା ବୟ ହୋ। दर्शक बंधु, आम कार्यक्रम केमी लगला आप मान जदि मो कार्यक्रम भल लगुए तेल आपण मैंने नुआ नुआ कार्यक्रम देखापी आपण मैंने लाइक करूँ, सेयार करूँ, सब्सक्राइब करूँ। रहुची, नमस्कार।